ଏନ୍ତା କାଣା ହେଲା ଯେ କଲେଜର ଆମର ପିଲାମାନେ ପେନ୍ ଆନି ଯାଇଛନ୍ ବନ୍ଧକେ? ତ ଚାଲ ପହିଲା ଦେଖ। ତ କାଲକେ ଅଛେ ଆମର ସ୍ପୋର୍ଟ, ମାରାଥନ, ସ୍ଲୋ ସାଇକେଲ, କାଣା ଅଛେ ଆରି। ଏ, ମକେ ନିଅ, ହଏ। ତ ଫାଇନାଲି ପହଞ୍ଚି ଗଲୁ ଆମର ଫିଲ୍ଡକେ। ତାପରେ ଇମାନେ ଆସୁଛେ ସାଇକେଲ ନେଇ ଲୋକ ବସେ। ସାଇକେଲ ଯୋଡ଼େ ଯାଇଥିଲା। ସାର୍, PT sir ମାନେ ଇଟା କାଣା କାଣା କରୁଛନ୍। ତ ଇମାନେ ଚାଲନୁ ଆମେ ବନ୍ଧକେ ପେନ୍ ଆନି, ଆମେ ତ ଖାଲି ବ୍ଲଗ ବନେଇ ବୋଲଛୁ, ଇମାନେ ଏକା କରୁଛନ୍ କାମ। ଏ ପଡ଼ ବାର ଧରି ଯା। ଆମେ ବ୍ଲଗ ବନଉଥିଲୁ। ଶୋଇଥିଲେ ଆର୍ ଇଏ ଦେ। ଏଟା ଚାଲି ଖେଇ ଖେଇ ହଉଛନ୍ ମାରଗୁଲା। ଏତେ ଉଠେ। ଏତେ ଗୋଟେ ଆର୍ ଗୋଟେ ବ୍ଲଗର ବାହାରିଲେ। ଇଟା ଖାଲି ଆମେ ତିନିଟା ଖାଲି ବ୍ଲଗ ବନେଇ ବୋଲଛୁ ନା, ଇମାନେ କାମ ନାଇଁ କରବା ବୋଲିକେ ରାଗ ହେଇଯାଉଛନ୍, ଆମକେ ଆର୍ ହୁରି ପକଉଥିଲେ। ଦେଖ ତ ସକତ ନାଇଁ ହେଲା, ମାନେ ନି କରି ପେନ୍‌କେ ଉଲଟେଇ ଦେଲା ନା ସାଇକେଲ। ପାଣିକେ ବୋହି ଦେଲା। ପାଣିକେ ପୁରା ବୋହି ଦେଲା। ପାଣିକେ ଡବା ଉଲଟେଇ ଦେଲା। ତାପରେ ଧର, ତାପରେ ଧର। ରେବେନି କର ସାଇକେଲକେ ଉଲଟେଇ ଦେଲା ନା। ଇ ତ ଠେଲକି ଦେଲା, ଛାଣି ଦେଲା ଲୋ ଲୋ। ଦେଖ, ଇ ପରୁଆକେ ମାରି ମୁଇଁ ମାରିଛି ପରୁଆକେ, ଦେଖ। ପରୁଆକେ ମାରି ଦେଲା, ଏ ମରି ଯାଇଛେ। ଏକ ସେ ଏକ ଲାଗ୍ସି ରେ। ପରୁଆ ମାଂସ ଏକ ସେ ଏକ ଲାଗ୍ସି। ସେ ପୂଜା ବା ମାରି ଦେଲା। ଏବେ ଗୁଳଗୁଳା ଥାନା ଯିବା। ଏନ୍ତା କାଣା ହେଲା ଯେ ଫିର୍ ମଝିରେ ପୋପଡ଼ି ଛାନିଛ? ଆମେ ମାନେ ଇଟାକେ ଦେଖ। ଇଟା ଦେଖ। ଆରେ କୁକୁର। ରେ କୁକୁର। ମୁଇଁ ବି ଲଗେ। ହଁ, ମୁଇଁ ବୁଲା, ମୁଇଁ ବୁଲା। ଏ ରେ, ତୋର ବଡ଼ ରେ, ସାଇଡ୍ ବେନେ। ଖାଲି ପିଛକି ନିଅ, ରିଟର୍ନ ନାଇଁ କର ନା। ହଁ, ଏ ଗୋଟେ ଗୋଟେ ଥର ନା। ଆରି ଜପଟ ନେ ଆସଲା କି ଜାନ୍ତା ଭୋକ ଲାଗୁଥିଲା ତ ନି କନ। ତାପରେ ଆଉ ନାନୀ ଗୋଟେ ଇଟା ଇଟା କାଣା କିଣିଦେବା ଲାଗି କିଣିଦେଲା ତିନି ଲୋକ କା। ପିଲା ଦୁଇଟା କି ଆର୍ ମୋର୍ ଭଞ୍ଜା ଗୋଟେ କି ଆର୍ ମକେ ବି। ତ ଇଟା ଖଉଛୁଁ, ତ ଭଲ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କର। ଲୋକ ଟାଟା, ବାଏ ବାଏ, ପାର୍ଟ 2 ଆସୁଛେ ଆଜି ରାତିକେ।